ໄດ້ເລີກໄດ້ຍາມຂອງລຸງພອນປູກແລ້ວຈ້າພີ່ນ້ອງ. ກ່ອນຊິປູກກໍຕ້ອງມີເລີກມີຍາມໄດ໋ພີ່ນ້ອງຈ້າ. ປູກວັນພະລືຫັດ ຊ່ວງບ່າຍອີກ. ໝາກດົກເພິ່ນວ່າ. ແມ່ນບໍ່ພໍ່ໃຫຍ່ພອນ? ບໍ່ແມ່ນດອກ. ກາບສະບາຍດີລອບພາຈ້າພີ່ນ້ອງ ສະບາຍດີອີກລອບ. ສະບາຍດີພີ່ນ້ອງ. ປູກແລ້ວ ປູກແລ້ວ ເລີ່ມຕົ້ນດ້ວຍການ ຫຍັງ? ເຂົ້າໂພດ ເຂົ້າໂພດ ພັນໜຽວຊົມພູ ເພິ່ນວ່າ ຂອງສອນແດງຈ້າ. ໜຽວຊົມພູ ໜຽວຊົມພູ ໃສ່ ເອົາມາໂຊຊອງນະ. ກະເສດສອນແດງແນະນຳມາຈາກພີ່ນ້ອງນີ້ ໃຫ້ເອົາພັນນີ້ ເພິ່ນວ່າປູກແຊບຫວານວ່າຊັ້ນ. ໜຽວນຸ້ມ 3 ວັນກໍຍັງຄືເກົ່າ ເພິ່ນວ່ານະ. ເພິ່ນແນະນຳມາກໍເລີຍເອົາມາປູກຈ້າພີ່ນ້ອງນີ້ ໜຽວຫວານຊົມພູ ເພິ່ນວ່າ. ປູກແລ້ວລະໄຮ່ນີ້ນະ. ແລ້ວລະ. ປຶ້ຍ ລຸງພອນລາວເລັ່ງດ່ວນ ແລ້ວໄປແລ້ວແປງໜຶ່ງລະຈ້າພີ່ນ້ອງ ໄຮ່ໜຶ່ງ. ແລ້ວໄຮ່ໜຶ່ງ. ເບິດຈັກຊອງ? ຮະ? ເບິດຈັກຊອງແລ້ວ? ຫຼື ສອງສາມຊອງ ນະ. ແຕ່ວ່າມັນຊິບໍ່ພໍ. ພໍຈັ່ງໃດ ປູກຍັງສອງໄຮ່. ອ້າວ ໝາກຖົ່ວເດ້ຊະ ເຈົ້າລືມມັນໄປລະບໍ່? ບໍ່ໄດ້ໃດ໋. ໝາກຖົ່ວລະບໍ່ພາປູກ. ມາພີ່ນ້ອງ ມາເປັນກຳລັງໃຈໃຫ້ລຸງພອນ ປູກໄປເລື້ອຍໆ. ນີ້ມີແທກນະ. ມີແທກຕົ້ນອີກ ຄວາມຫ່າງສະເໝີກັນຈືດ. ລຸງພອນລາວເຮັດພຸ້ນ ໃສ່ໄມ້ບັນທັດພຸ້ນ. ໄມ້ໃນມືລາວ ໄມ້ວັດແທກອັນຮ່ອງ ແທກລະຫວ່າງຕົ້ນລາວໄດ້ນະພີ່ນ້ອງ. ເອົາແລ້ວ ລຸງພອນ ເອົາແລ້ວ ເລີ່ມແລ້ວ. ຊັອດແລກພີ່ນ້ອງ ຊັອດຕໍ່ໄປຈະຂຽວອຶ້ມຫຶ້ມ. ແລ້ວໄປແລ້ວແປງໜຶ່ງ. ສ່ວນທີມເຈ້ເຈ້ກໍຢູ່ຖຽງນານີ້ແຫຼະຈ້າພີ່ນ້ອງ ຜູ້ສຽງແຊວສວດຢູ່ຖຽງນາ ພາກັນກິນສົ້ມມະຂາມ. ມື້ນີ້ມາຊຸມມາແຊວຢູ່ບ້ານປ້າບົວຈ້າ ເຈ້ສີ ເຈ້ຈຽບ ເຈ້ພໍລາ ເຈ້ອຳມາລາຈ້າ ນ້ອງລີໂອ ຢູ່ນີ້ກັນເບິດຈ້າມື້ນີ້. ເພິ່ນມາເປັນກຳລັງໃຈໃຫ້ລຸງພອນປູກເຂົ້າໂພດ ປູກຖົ່ວ. ໄດ້ກຳລັງໃຈດີໆ ລຸງພອນກໍຮຶດໆໆໆ ໄດ້ພີ່ໄດ້ນ້ອງມານັ່ງເບິ່ງເປັນກຳລັງໃຈໃຫ້ລາວ ມາລໍລຸ້ນນຳລາວວ່າມັນຊິງອກສີຂຽວຂຶ້ນມາແຕ່ລະມື້. ປູກສອງໄຮ່ນີ້ກ່ອນ. ປູກສອງໄຮ່ນີ້ລະ. ແລ້ວກໍໃສ່ໝາກຖົ່ວໄຮ່ນະ ໝາກຖົ່ວເບິດນີ້ໃສ່ກໍຈັ່ງຕໍ່ເຂົ້າໂພດກໍໄດ້ຕົວະເຖົ້າ ເພາະວ່າໝາກຖົ່ວມັນບໍ່ຫຼາຍເດ້. ໝາກຖົ່ວສາມຊອງໜຶ່ງ ຂ້ອຍຊື້ມາ ແລ້ວກໍໝາກຖົ່ວແຫຼ້ຫັ້ນເດ້ ຖົ່ວພຸ່ມ ຊິພໍດີໄຮ່ໜຶ່ງນະ ບໍ່ຈັກເປັນຫ້າຊອງ. ຖົ່ວຝັກຍາວນັ້ນສາມ ມັນພັນນ້ຳຊີໜຶ່ງ ແລ້ວກໍພັນນ້ຳພອງສອງຊອງ ຖົ່ວຂ້ອຍຊື້ມາມັນ 2000 ໃດ໋. ເບິ່ງເດີ. ຖົ່ວນັ້ນ ພໍ່ໃຫຍ່ພອນ ພໍ່ໃຫຍ່ພອນຈັດໄປ. ປູກແລ້ວ. ສຽມນີ້ບໍ່ ໄປກົ້ນຂຸມນະ? ຮະ? ມືຈົກ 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 ຜູ້ຊ່ອຍປ້າບົວ ຜູ້ຊ່ອຍຫຼືຜູ້ສໍລະ ອັນນີ້ນະ ຮະ? ທັງສໍທັງຊ່ອຍວ່າຊັ້ນ. ໄປພີ່ນ້ອງ ໄປປູກໝາກໂມກັບນ້ອງບອຍຕໍ່ ໃຫ້ລຸງພອນປູກໄປເລື້ອຍ ຕາມນ້ອງບອຍໄປປູກແຕງໂມ ແຕງໂມຈິດຕະລາ. ລຸ່ມພຸ້ນ ໄປຍ່າງລົງໄປ ຢູ່ນີ້ບໍ່ແມ່ນແປງໝາກໂມເຈົ້າ. ນັ້ນລະ ສອງໄຮ່ລຸ່ມນັ້ນ. ໄປກັນເລີຍ ຍາວເລີຍ ປູກໝາກໂມມາເດີ ໃຜຊິປູກດົກກວ່າກັນ ມາແຂ່ງກັນດູ. ປູກຕາມແຄມຮ່ອງນີ້ ສອງຂ້າງນີ້ ເພາະວ່າຊິໃຫ້ເຄືອມັນຂຶ້ນໄປແນວນີ້ ພໍ່ມັນວ່າ ແນວໃດກໍ ປູກຕາມແຄມຮ່ອງນີ້ໄປ ໃນ ລຽງໄປຫ່າງກັນ ທາງນີ້ກໍປູກແຄມທາງນີ້ໄປແນວນີ້ ໃຫ້ເຄືອມັນຂຶ້ນໄປແນວນີ້ ໃຫ້ມັນເຂົ້າໄປແນວນີ້ ອັນນີ້ກໍໃຫ້ມັນເຂົ້ານີ້ ເອີ ຕົວນີ້ກໍໃຫ້ ມັນ ໃຫ້ມັນກໍເອົາໄປພຸ້ນ ເອີ ປະມານຈັກແມັດ ຫ່າງກັນກໍຊິປະມານແຂນໜຶ່ງນີ້ລະມັ້ງ ຕໍ່ເຄືອເນາະພີ່ນ້ອງ ກັບປ້າບົວກໍບໍ່ເຄີຍປູກໝາກໂມຈັກເທື່ອ ບໍ່ເຮີ້ຍ ເອົາຫ່າງກັນຊ່ຳໃດເຮີ້ຍ ພຸ້ນນະ ລາວເອົາຕາມປະລິມານມັນພຸ້ນໃດ໋ພີ່ນ້ອງເອີຍ ເຂົາເຈົ້າໃຫ້ປູກຫ່າງກັນຊ່ຳໃດບອຍ ໃຫ້ເບິ່ງໃນຖົງມັນ. 3 ເຖິງ 5 ກິໂລກຣາມ. ໂອ້ຍ ເປັນຊິໄປ 3 ເຖິງ 5 ກິໂລກຣາມຈັ່ງໃດດຽວນີ້ນະ ຮະ? ໂອ້ ສຽງເຈ້ໆ ເພິ່ນແຕກຊວດໆ ຢູ່ຫັ້ນພີ່ນ້ອງ ເປັນຕາມ່ວນນຳເພິ່ນຢູ່ເດ້. ໂອ້ ຊຸມແຊວກັນ ລຸງພອນລາວເຮັດໝ່ອງນັ່ງຫຼິ້ນໃຫ້ ເອົາຟາງມາເຮັດໂຊຟານັ່ງຫຼິ້ນໃຫ້ຈ້າພີ່ນ້ອງນະ ເໝາະເລີຍ ເໝາະກັບການ ເໝາະບ່ອນຊຸມເພິ່ນນັ່ງຊຸມນັ່ງແຊວກັນ. ຄົບທີມມື້ນີ້ ຢູ່ຖຽງນາປ້າບົວ ຄົບທີມຈ້າ. ປະລິມານມັນນະ ມັນປູກຫ່າງຊ່ຳໃດ ມັນບໍ່ໄດ້ບອກ. ເລີ່ມ ກະເສດບອຍ ກະເສດບອຍ ຊິໄດ້ກິນກະຢູ່ທີ່ນ້ອງບອຍ ຊິບໍ່ໄດ້ກິນກະຢູ່ທີ່ນ້ອງບອຍເດີ ໝາກໂມນີ້ພີ່ນ້ອງ. ສອງໄຮ່ນາຈ້ະ ພໍ່ເຮັດໄວ້ໃຫ້. ຊິມາຍ້ອນຍຶກໆ ຈິກ ໆ ເປີດໝໍລຳປູກແຕງໂມ ເປີດໝໍລຳປູກແຕງໂມ ແຕງໂມ ແຕງໂມບໍ? ຢ່າເອົາຂຶ້ນສູງຫຼາຍ ເອົາລົງໃກ້ໆ ນ້ຳແດ່. ອັນນີ້ແລ້ວ ມັນຄອງມັນນ້ອຍ ຄອງມັນຕ່ຳ. ງານເທດສະການຜ້າປ່າ ປູກແຕງໂມລາວກໍຈະບໍ່ໄດ້ຂຸດຂຸມໃດ໋ພີ່ນ້ອງເອີຍ ລາວກຣີດຮ່ອງເອົາໂລດໃດ໋ ລຸງພອນນະ. ມັນມີຈັກໃນກໍຊອງໜຶ່ງນະຫຳ? 25 ເອີ ພໍດີເລີຍນະ ໄປວັດໄປເລີຍ. ປູກເບິ່ງໄຮ່ໜຶ່ງນີ້ແຫຼະ ສອງຊອງນີ້ມັນຊິໄດ້ບໍ່? ນ້ອງບິກບໍ່ໄດ້ລົງມາປູກພີ່ນ້ອງ ບໍ່ມີຄົນເຝົ້າຮາກ ກໍໃຫ້ນ້ອງບອຍປູກຄົນດຽວ. ສັນຍາບອກວ່າຊິຂໍນ້ອງແຕ່ງງານ. ໄປ ຍາວໄປ ຍາວໄປ. ທີ່ເພິ່ນກຣີດຮ່ອງແບບນີ້ນີ້ ຊິໃຫ້ອັນ ພໍເພິ່ນອອກເຄືອອອກຫຍັງແລ້ວ ໃຫ້ເພິ່ນເຂົ້າມາໃນນີ້ເດ້ພີ່ນ້ອງ ເຂົ້າມາແນວນີ້. ຈັກຢູ່ໃນໃສ ຖ້າບໍ່ຮູ້ເລີຍວ່າຄຸ້ມປູກຢູ່ໃສ ກໍມີແຕ່ຊິຖ້າລຸ້ນງອກເພິ່ນຂຶ້ນມານັ້ນແຫຼະເນາະ ນີ້ເນາະ. ຢ່າລົງຕ່ຳຫຼາຍກວ່າລູກ ຕົວຕ່ຳກະ ເອົາເຄືອລະສອງໜ່ວຍ ບໍ່ເອົາຫຼາຍ ເຄືອໜຶ່ງເອົາສອງລູກພໍ. ມັນຈັ່ງ ມັນຈັ່ງເນັ້ນໆ ມັນຈັ່ງເຖິງມັນ. ຈັ່ງຫວານ. ເຄືອຫຼາຍໜ່ວຍຫຼາຍມັນກໍບໍ່ຫວານ ສານອາຫານບໍ່ເຖິງ. ໄປ ຍາວໄປ ຍາວໄປ ຈັກແມັດແລ້ວ? ໂອ້ ນ້ຳບໍ່ຢາກເຖິງເດີທາງນີ້ເນາະ ດິນມັນສູງທາງນີ້. ໃກ້ຊິເບິດແລ້ວບໍ່ຫຳ? ໄດ້ຮອດ 25 ຄຸ້ມ 25 ໃນແຫຼະ. ອ້າວ ມັນຢູ່ໃນໃສອັນນັ້ນນະ? ກົບ ພວກແມ່ລຸງພອນໄດ້ກົບໄງນະ ຢູ່ໃນນາ ເອີ ຢູ່ໃນນາເຂົ້າລຸງພອນ. ພໍເດີ ຄຸ້ມສຸດທ້າຍເດີນະ. ຮະ? ພໍແລ້ວ ເອົາໃສ່ຕົວນັ້ນແຫຼະພໍ. ຫາຂຸດໃຫ້ເມື່ອຍຫຍັງ ຫາເອົາຕາມນາເຂົ້າ. ໂຄ້ງຄືນ ນີ້ບໍ່? ຈະເອົາໄປຮອດພຸ້ນຢູ່ບໍ່? ອັນນີ້ມາ ເອີ ມັນຈັ່ງເຄືອ ອາໄສເຄືອມັນໄປສຸດຄັນນາ. ເຮົາແຕ່ງເອົາເຄືອມັນ ເຮົາກໍຄ່ອຍຈັບໃຫ້ມັນໄປຕາມລະບຽບທີ່ເຮົາຢາກໃຫ້ມັນຢູ່ເດ້ພີ່ນ້ອງເອີຍ. ຄືເຮົາຢາກໃຫ້ມັນຢູ່ກາງຮ່ອງ ໄຮ່ດຽວ ໃຊ່ປະຈັກ ໄຮ່ດຽວກໍໄດ້ ຊິເປັນຫຍັງ? ເພາະວ່າມັນສອງແຖວ ມັນກໍສີ່ແຖວ ມັນປູກສອງຝັ່ງເດ້. ໄຮ່ດຽວກໍຄະແນນມັນເປັນໄຮ່ຫັ້ນນາເນາະພີ່ນ້ອງ ກິນປານໃດ. ແຕ່ເຮົາປູກຢູ່ໃນລຸ່ມ ແລ່ນຖິ້ມໄປນຳກໍຍັງເກີດ. ໂອ້ຍ ອີກແລ້ວ ອັນໂມ້ນະ. ອ້າວ ເຫັນວ່າໝາກກະຈຽບຫັ້ນນະກະ ລູກພໍ່ໃຫຍ່ພອນ ແລ່ນແຂ່ງກັບຕາເວັນມື້ນັ້ນ ມັນຈົນຊິມືດແຫຼະ ທັງປູກທັງແລ່ນທັງຖິ້ມໄປນຳອີກ. ແລ້ວເກີດຊຸຕົ້ນ ຄົນມັນປູກເກັ່ງເນາະ ຄົນມັນໝານຫັ້ນນະ. ໂດຍ ໂດຍ ໂມ້ໄປລູກ ໂມ້ໄປ. ສຽງເຈເຈ ມັນຈາຈິໂຈອີກກັນ. ອ່ະ ໃຫ້ນ້ອງບອຍປູກໄປເລື້ອຍໆ ພີ່ນ້ອງ ຈັ່ງມາລຸ້ນເບິ່ງວ່າ ແຕງໂມສອງຊອງເພິ່ນນີ້ຊິພໍດີບໍ່ກັບໄຮ່ນາໄຮ່ໜຶ່ງນີ້. ພໍ່ໃຫຍ່ພອນຄົນໝານ ພີ່ນ້ອງເອີຍ ປູກເຂົ້າໂພດກໍໄດ້ກົບ. ບັດປ້າບົວກໍເຈ້ຈຽບໄປອ້ອມທົ່ງໜຶ່ງບໍ່ໄດ້. ນີ້ເດ້ນີ້ ໃສ ນີ້ ປ້າ ໂຕບັກໃຫຍ່. ປ້າ ພີ່ນ້ອງ ເບິ່ງນີ້ ໂຕບັກໃຫຍ່. ຕົ້ມກິນກໍບໍ່ໝົດອີກ. ຕົ້ມປົ່ນນີ້ນະ. ນະ ຍັງບໍ່ເບິດຢູ່ຕິ? ໄດ້ຈັກຮ່ອງແລ້ວນີ້ ນີ້ ໄຮ່ນີ້ນະ? ໄດ້ສອງແລ້ວ. ສອງຮ່ອງແລ້ວ. ນີ້ຮ່ອງທີສາມ. ເອີຍ ຈົນລູກປູກແຕງໂມ ພໍ່ປູກເຂົ້າໂພດ. ອ້າວ ລຸຍກັນ. ຄັນໄຮ່ລຸ່ມໂຕບັກຫຳປູກແຕງໂມ ຄັນມັນອັນນັ້ນກະເອົາບັກຖົ່ວພຸ້ມເຈົ້າຫັ້ນເດ້ປູກໃສ່ເຮີ້ຍ ຖົ່ວແຫຼະນະ. ອີກຮ່ອງໃໝ່ແລ້ວມັນໃຫຍ່ປູກ ປູກໃສ່ທາງມັນຫຼືບໍ່? ປູກໃສ່ຫັ້ນແຫຼະພໍໂລດແຫຼະ ມັນຈັ່ງຫົດນ້ຳງ່າຍ. ປູກຄືກັນກັບປູກອັນນັ້ນນະ ໝາກໂມນະ. ອີກໃໝ່ແລ້ວ ເພີ່ມອີກແລ້ວສອງຄອງ. ອ້າວ ໝາກຖົ່ວສອງຊອງໜຶ່ງ. ສອງຊອງຫັ້ນແລ້ວ ມັນພື້ນທີ່ມັນກວ້າງໂພດ. ເອົາໃຫ້ປູກອະ. ອີກ ຈະໄປດູກີດດູເກີດມັນອີ່ຫຍັງ ຊ່ຳໃດກໍປູກພາດໃສ່ໂລດແຫຼະເນາະ ພີ່ນ້ອງ. ມື້ນີ້ພຸ້ນ ພຸ້ນ ບ່ອນປູກລາວ ບໍ່ແມ່ນນ້ອຍໆ ພຸ້ນ ພຸ້ນ ເພື່ອຊິລົງໄປຮອດນ້ອງບອຍ ເທົ່າໃດໄຮ່ນາ. ລູກຊາຍປູກແຕງໂມຢູ່ພຸ້ນ. ເພິ່ນຢູ່ກັນຄົບທີມແລ້ວເພິ່ນມ່ວນກັນພີ່ນ້ອງ ຊຸມເຈເຈ. ພິຖີພິຖັນແທ້ໆເດ້. ເອົາ ຄືຂວາມໄປຂວາມມາແນວນັ້ນ ຊິປູກໄປພ້ອມກັນເລີຍບັດນີ້ນະ ບໍ່ຫຳ? ເອົາ ແລ້ວແຕ່. ໂອ້ ວຽນຫົວແລ້ວ ເປັນແບບນີ້ ຂວາມໄປຂວາມມາຢູ່ໃນຮ່ອງ. ໂອ້ຍເນາະ. ໂດຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດສອງພໍ່ລູກລົງສວນປູກ ໄອ້ແຕງໂມ ປູກເຂົ້າໂພດໄວ້ສ່ຳນີ້ລະເດີຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທຸກເມັ້ນເດີຈ້າພີ່ນ້ອງ. ໄປລະຈ້າ ສະບາຍດີພີ່ນ້ອງ.